ዳለ ዲበ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብለትና ምን እሊ እንዴ አትሌነ አክባር ለሰዓት እግል ንቀድም ቱ። ከእሰልፍ ዲብ ዐባይ ርእሱ እግል ንትዓዴ። ወቁል ልኡክ ሱዳን ዝያረቱ እንዴ አትመመ ሳርሐ። ሕዛት ሰሜናዊ በሕሪ ዲብ ርዝቅ ሔዋናት ከደን ፍገሪት ሰኔት ትትረከብ ምነ ክም ህሌት ተሐበረ። ዲብ ድባርወ ሐዞት ስታቲካይት ሐብሬ ለከስስ መሓደራት ተሀየባ። ምን አክባር ካርጅ ህዬ፣ እስራኤል አወላይ ክፋል ናይላ እብ ርኢስ ዶናልድ ትራምፕ ለአትቀደመ ይማም አስበተቱ። ብራዚል ወአሜሪካ ህድግ አተረዶት ዕላቀት እቅትሳድ ወደያ። ወፈርያት ጋዝ ጠቢዐት ዩክሬን ክምሰል ናቅሳ ተሐበራ። ምን አርእስ አክባር ዲብ ተፋሲሉ። እብ ርኢስ ውዘራእ ለአትመርሐ ወቁል ልኡክ ሱዳን ዝያረቱ እንዴ አትመመ፣ እስክ ዐዱ ሳርሐ። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። እብ ርኢስ ውዘራእ ዶክተር ካምል እድሪስ ለትመርሐ ወዚር ካርጅየት ወወዚር እዕላም፣ ዓዳት ወስያሐት ለከምከማ ውቁል ልኡክ ሕኩመት ሱዳን፣ ዲብ ኤረትርያ ለወደያ ናይ ክልኤ ምዕል ዝያረት ሽቅል እንዴ አትመማ፣ ዮም ቀደም አዝህር ትሳርሐ። ወዚር ዑስማን ሳልሕ ወሰፊር ዒሰ አሕመድ ዒሰ ህዬ፣ ዲብ እድንያይ መከረዪ ጣኢራት አስመረ እንዴ ሐድረው፣ እብ ሕሽመት ሳርሐዉ። ርኢስ ውዘራእ ዶክተር ካምል እድሪስ ዝያረቱ ለከስስ እብ ወሳእል እዕላም ኤረትርያ ዲብ ለቀደመዩ ሸርሕ፣ ሕውትነት ወታእሪካይት ዕላቀት ኤረትርያ ወሶዳን ዲብ ስያሰት፣ መሕበራይ፣ ዓዳት ወእቅትሳድ እግል ትጠወር ለህለ ምራድ ወመዳሊት ደውለቱ እንዴ አብርሃ፣ ቀደም እላ ለገብአ እትፋቅ እግል ልስበት ክም ልትከደም አከደ። ዶክተር ካምል እንዴ አትላ፣ መሻክል ሱዳን ምን መትአታታይ ካርጅ እንዴ ሬማ እብ ሱዳኒን ወናይ ሕሽመት ሰዳይት መሳኒት ወግዋሬ ሱዳን ሐል እግል ልርከብ ለልትላኬ መብጠር ኤረትርያ እብ ጀሀት ደውለቱ አካን ወሕሽመት ክም ልትሀየቡ ሸርሐ። ውቁል ልኡክ ሱዳን እት ዮም 9 ኦክቶበር ገጽ ምሴ ዲብ ቃዐት ሀገር ምስል ርኢስ ኢሰያስ አፈወርቂ ለወደዩ ህድግ፣ አተረዶት ዕላቀት ክልኤ ለደውለት ሐርብ ሱዳን እግል ለአክትም እትለ ገብእ ህለ ጅህድ ክምሰልሁመ፣ አህምየት ሕበር ለቡ ናይ መንጠቀት ወእድንያ ጋራት ክም ሀድገ ልትአመር። ዲብለ ህድግ ርኢስ ኢሰያስ፣ መብጠር ኤረትርያ ዲብ ቀድየት ሱዳን፣ ውሕደት ወሕሽመት ሱዳን ለሰዴ ትሩድ ወለኢልትቀየር ክምቱ ዲብ ለአክድ፣ ርኢስ ውዘራእ ካምል ህዬ መብጠር መርሒት ሕኩመት ወሸዐብ ኤረትርያ ሓጥር ለለሐብን ወታእሪካይ እት ልብል ሸርሐዩ። ርኢስ ውዘራእ ሱዳን ወምስሉ ለመጽአ ውቁል ሐሽም ልኡክ እምበል እሊ፣ ርኢስ ኢሰያስ አፈወርቂ ወወዚር ዑስማን ሳልሕ እንዴ ተለው፣ ዲብ አግደ ሸዋርዕ አስመረ እብ እግር ጀውለት ዲብለ ወደ ዲቡ፣ ዕላቀት ትርድት ክልኢቱ ለሸዐብ ለሸርሕ በሊስ ረክበ። ነሐምደኪ መንሱር ዑስማን። እት ምዴርየት ግንዳዕ ለህሌት እብ ሰሜናዊ በሕሪ ላትትአመር ሕዝዐት ፈድለ እብ ሸዐብ ወበዐል ሰልጠት ዕጨይ ወሔዋናት ከደን ገብእ እግላ ለሀለ መርዒት ወዓቅቢት፣ ዲብ ብዝሒ ሕያያም እብ ዓመት ሔዋናት ከደን ህዬ እብ ፍንቲት ፍገሪት ሰኔት ትትረከብ ምነ ክምሰል ህሌት ተሐበረ። ለወጠንያይት ሕዝዐት ዕጨይ እስል ክምሰልባ ለሐበረው ሀይአት ረአዮም ለሀበው፣ ሔዋናት ከደንማ ዲብ በዝሕ መጽእ ክምሰል ሀለ አፍሀመው። ለሃይበት ረአይ ዲብ ደንጎበ አንፋር ዴሽ ሸዕቢ ዲብ ዓቅቢት ወመታብዐት ርዝቅ ዕጨይ ወሔዋናት ከደን ለወድዋ መሻረከት እንዴ ሐመደው፣ ምስል ፊሐ ናይላ ባካት መሐገዝ አላት ሸቅል ሐል እግል ልትባሰር እግሉ ጠልበው። እት ምዴርየት ድባርዋ ዝያድ 600 ሸቃላይ፣ መስኡሊን እዳራት ደዋዬሕ፣ ሰብ ምህነት ዓፍየት፣ ሙደረእ መዳርስ ወሜርሐት ደያናት፣ ሐዞት ስታቲካይት ሐብሬ ወተስጂል አስማይ ራትዕ ላረከዘት መሓደረት ዲብ ዮም 8 ኦክቶበር ተህየበት። መስኡል ከደማት ኮምፒተር ወንዛም ሐብሬ አቅሊም ግብለት አሰይድ ተክለ ገብረመስቀል፣ አስማይና፣ ዓዳትና፣ ሕሽመትና ወሀውያትና ለሸርሕ ሰበቱ፣ ዲብ እሊ ወቀት እሊ ሐድ 31 እልፍ አስማይ እብ ገበይ ክታበቱ ዲብ ዳታቤዝ እንዴ አተ ልትከደም እቡ ክምሰል ሀለ ሐበራ። ሙዲር ዓም ቅስም እሕሳእያት ወንዛም ሐብሬ ጆግራፍ አሰይድ ፍጹም ገረዝግሄር እብ ጀሀቱ፣ ወራታት ዓምለ ቅስም ሐቆለ አብርሃ፣ መናፍዐት ተስጂል ወኢመሰጃል ለለአመጽኡ መሻክል እብ ተፍሲል አብርሃ። ዲብ ደንጎባ ምዲር ምዴርየት ድባርዋ አሰይድ ፍረወንጌል ተክለሃይማኖት፣ ፈሀም ሸቃለ እግል ልዕቤ፣ ምን ወክድ ዲብ ወክድ ልትነዘም ለሀላ ዲብ ጠወሮት ወአቅድረት አዳም ለአረከዘ አትፋዝዖት ወሰሚናራት ለጸንሐ ተጃርብ እንዴ ረሸዳ፣ ዲብ በቃዐት ናይለ ልትሀየብ ከደማት ዶር ውቁል ክምሰልቡ አፍሀማ። ዲብ ምዴርየት ከረን ልጃን መዓያ በዳሪት ዐማር አትሓደሮት ዐማር ሕጉዛም እንደ አሌለያ፣ ዲብለ ከስሰን ጀሃት እግል ልትቀደም እብ ደረጀት እዳራት ደዋይሕ ለገብእ ወራታት ለአሰደ መሓደራት ዲብ ዮም 9 ኦክቶበር እት መዲነት ከረን ተህየባ። ሀደፍለ መሓደራት ምስኩናም ወሬፍዐት ምስኩናም አንሳት ለረፍዐህን ዓይላት፣ ሬፍዐት ለአለቦም ደገልል ኔብረት አፍዱግ ወብዕዳም እንደ ተአመረው ሰዳይት እግል ልርከቦ ለአመመት ክምሰልተ መስኡል መክተብ ዐመል ወመንገፎ እጅትማዕየት ዲብለ ምዴርየት አሰይድ ሰለሙን መሓሪ ሐበራ። ሙዲር ምዴርየት ከረን አሰይድ ረዘና አርአያ እብ ጀሀቱ፣ ልጃን መዓያ ለአሳሰ በዳሪት ዐማር ሐዞትለ መሓደራት እንደ ፈሀመው፣ ዲብ ክል ድዋር ለህለው ሕጉዛም ዲበ ትከስሰ ጀሀት እግል ልትቀደሞ እብ ምራድ ውቁል እግል ልሽቀው ትፋና። መስኡል ፈሬዕ ውዛረት ዐመል ወመንገፎ እጅትማዕየት አቅሊም ዐንሰበ አሰይድ ተከስተ ዘርአይ ዲብ ደንጎባ፣ አንፋር ልጃን መዓያ ለአሳሱ ወራታት ዐማር ዲብ ቀበት ሙጅተማዕ ለህለው ሰበቶም፣ ክሎም ግድዓም እብ ዓመት ዲብ አፍዱግ ለለዐቦ አጀኒት ህዬ ፍንቲት ዲብ ብቆት እግል ኢልትካረው ሐብሬ ሻፍገት እግል ለሀቦ አትፋቀዳ። መሻርከት እብ ጀህቶም ለተህየበዮም ሽቅል እብ ዋጅብ እግል ልሰርግሎ ዱሉያም ክምሰልቶም አከደው። መሕበር ወጠን ሰብ ምራድ ኖስ መትበረዐት ደም ፈረዕ አቅሊም ዐንሰበ ምስል ሰብ ሽርከት ጀሃት ሕኩመት፣ መሓብር ወጠን ወመጃምዕ ጀብሀት ሸዕብየት እግል ዲሞቅራጥየት ወዐዳለት እንደ ተዓወና፣ በርናምጃት አትፋዝዖት ወፈዓልየት ስታቲብ እብ ምራድ ኖስ ለገብእ ተበረዓት ደም ዲቡ ለልሀድግ እጅትማዕ ወዳ። እት ዮም 8 ኦክቶበር ዲብ መዲነት ከረን ዲበ ገብአ እጅትማዕ፣ መስኡላት ለፈሬዕ መምህር ትዕግስቲ መሓሪ ዲበ አስመዐተ ከሊመት፣ ፈሀም ወፈዛዐት ምጅተማዕ ዲብ ተበረዓት ደም እብ ምራድ ኖስ እንደ ዐባ፣ አርወሐት መዋጥኒን እግል ትንገፍ እብ ሕበር እግል ልትከደም አትፋቀደት። ሀደፍ ለእጅትማዕ ለእብ ደረጀት አቅሊም ምን ዮም 27 ሰብተምበር እስክ 2 ኖቨምበር፣ ዐፍወን፣ ምን ዮም 27 ኦክቶበር እስክ 2 ኖቨምበር ዲበ ገብእ ሳምን እብ ምራድ ኖስ ለልትሀየብ ተበረዓት ደም ስታቲብ ለሽቁል እግል ልትሀደግ ዲቡ ቱ። ስክርቴር መሕበር መስኡል ተንዚም ወአትፋዝዖት ሻብ ብርሃነ ዐንዶም እብ ተረቱ፣ ፈሀም ሸዐብ ሸቃለ ሕኩመት ወደረሰ ምን ወክድ ዲብ ወክድ ላልትወቀል እቡ ዘይድ ሰበት ሀላ፣ ዐደድ መትበረዕ ደም ዲብ ባዝሕ መጽእ ክምሰል ሀለ እንደ ሐበራ፣ ዮም ዓመት ለዐደድ እብ ሐምስ ዕጹፍ እግል ልዕበ ስታቲብ እንዴ አፍገረው ከድሞ ክምሰል ህለው ሐበራ። ሜዲካል ዳይሬክተር እስብዳልየት ከረን ዶክተር ያፌት ሀይለሚካኤል እብ ጀሀቱ፣ መሕበር ሰብ ምራድ ኖስ መትበረዓት ደም ጠለባት ባንከት ደም እግል ለአትምም ወዲ ለሀለ ጅህድ እንደ ሐመዳ፣ እብ ሰበብ ሕዲነ ደም ለጀረ ሞት እግል ኢተሀሌ፣ ፋዝዐት መሻረከት መዋጥኒን እግል ትትአከድ ፋና። መክተብ ዐመል ወመንገፎ እጅትማዕየት ምዴርየት ገልዐሎ ምስል መክተብ ዓፍየት እንደ ተዓወና ዲብ እዳራት ደዋይሕ ባዳ፣ ቡያ ወመዲነት ገልዐሎ ለመድ ዴራይ እግል ልስረት ወሕቁቅ አጀኒት እግል ልትሐፈዝ ለረከደ አትፋዝዖት ዲብ ዮም 6 ኦክቶበር ወዳ። ዲብላ እጅትማዕ አስባብ ወመደረት ህዳይ ስነት አዳም ለኢበጽሐያ ወክሽቦ እብ መጆብ ቃኑን ኤረትርያ በርሀ። መስኡል መክተብ አሰይድ መሐመድ ዐብዱ፣ ለሀደፍ ፈዛዐት ምጅተማዕ እንደ ትወቀላ ለዐለ አፍካር ወፈሀም እግል ልትበደል ክምሰልቱ ሸርሐ። ሐዞት ለመሓደራት አትፋዝዖት ለሸርሐ መስኡል መክተብ ዓፍየት ነርስ መሐሙድ አሕመድ እብ ጀህቱ፣ ዲብለ ትትሐዜ ደረጀት እግል ልትባጻሕ ሽቁል ሕበር እግል ልተረድ አትፋቀዳ። መሻርከት እብ ጀህቶም፣ ለመድ ዴራይ እብ ዓመት ክሽቦ ህዬ ፍንቱይ ዲብ ለደህረት ደረጀቱ እግል ልትከሬ፣ ፈዛዐት ምጅተማዕ ለወቅል አትፋዝዖት ወመሓደራት እግል ልትሀየብ ፋነው። ከሓይሳም ወሓይሳት መታቅብላትና፣ አስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆለ መትዐደይት ዲብ አክባር ካርጅ እግል ንትዐዴ ቱ። ምን አክባር ካርጅየ፣ እስራኤል ዲብ ቅጣዕ ቃዛ አብጠሮት ዘብጥ ወመትባዳል አሲሪን እግል ልግባእ ለልብል አወላይ ገጽ ናይላ እብ ርኢስ ዶናልድ ትራምፕ ለአትቀደመ ይማም አስበተቱ። ለእትፋቅ መጅልስ ውዘራእ እስራኤል ዲብ ዮም 9 ኦክቶበር ዲብ መዲነት ተልአቪቭ ዲበ ወደዩ እጅትማዕ ክምሰል አስበተዩ ርኢስ ውዘራእ ቤንጃሚን ኔታንያሁ ዲብ መሕበራይ ተዋስል ዲበ ነሽረዩ ክቱብ ሐበረ። እብ አሳስ እሊ ናይ ፈለስጢን ላተ ሐረከት ሐማስ ለእትፋቅ ምንላ ሰብተ ዲብ ወቅት እንደ አንበተት፣ እት ቀበት 72 ሳዐት 20 እስራኤሊን አሲሪን ወ28 ግናዘት እግል ትሰልም፣ እስራኤል ህዬ 2000 ፈለስጢንይን አሲሪን እግል ትጠልቅ ልትሰኤ። እምበል እሊ፣ እስራኤል ዲብ ሰልፋያት ሐምስ አምዕል ራድኢት ለጸዐነያ 400 መኪነት ክል አምዕል ዲብ ቅጣዕ ቃዛ እግል እተያ እግል ትስማሕ ቱ። ክምሰልሁመ ዴሽ እስራኤል ዮም 10 ኦክቶበር ዲበ አፍገረዩ ሸሬሕ፣ ዲብላ አተፈቀው ዲበ አካን እግል አንሰሕብ እንቡት ክምሰል ሀላ ወላ እትፋቅ አብጠሮት ዘብጥ ክምሰል ሰብተ አትአመረ። እስራኤል ወሐረከት ሐማስ ሐቆ ናይ አርበዕ አምዕል ህድግ ወለት ገበይ፣ ዲብ ዮም 9 ኦክቶበር ዲብ አወላይ ገጽ ናይላ እብ ርኢስ ትራምፕ ለአትቀደመ ይማም ክምሰል አተፈቀው ልዘከር። እብ ጀሀት ብዕደት አሜሪካ፣ ፈዓልያት ለእትፋቅየት እግል ትታብዕ 200 ዐስከሪ አስክ እስራኤል እግል ትንዳእ ስታት ክምሰልበ ዔማታት አክባር ሐበረያ። ብራዚል ወአሜሪካ ዲብ ዮም 9 ኦክቶበር ህድግ አተረዶት ዕላቀት እቅትሳድ ወደያ። እሊ ለአትሐበረ ወዚር ካርጅየት ብራዚል ማውሮ ቪዬራ ምስል ስክርቴር ቀደይ ካርጅ አሜሪካ ማርኮ ሩብዮ ዲባላ ወደይ ህድግ እብ ተለፎን ቱ። ክልኢቶም ለውዘራእ እብ አሳስ ርኢስ ሉላ ዳ ሲልቫ ወርኢስ ዶናልድ ትራምፕ ለሀበው መምሬሕ፣ ወካይል ክልኤ ለደውለት ዲብ ወክድ ቅሩብ ዲብ መዲነት ዋሽንግተን እግል ለአመሐብሮ ዲብ ውፋቅ በጽሐው። ርኢስ ዳ ሲልቫ ዲብ ሰልፍ ናይ እለ ሳምን ጎነ ምስል ርኢስ ትራምፕ ዲባ ወደይ ህድግ ናይ ተለፎን፣ አሜሪካ ዲብ ደውለቱ ቅርርቱ ለህሌት ወሱክ ጀማርክ ወእስብትቱ ለህሌት መኔዕ እግል ትብጠር ምኑ ክምሰል ጣልባ ልዘከር። ርኢስ ትራምፕ ሐቆለ ህድግ ምስል ሰብ ሰልጠት ብራዚል እንደ ሀድገ ለቀድየት እግል ልታብዕ እግል ወዚር ካርጅየት ማርኮ ሩቢዮ ክምሰል የመመዩ ልትአመር። ርኢስ ትራምፕ ዲበ ሐልፋ ወርሕ ጁላይ፣ ዲብ እተይ ፈርያት ብራዚል ለአቀረረዩ ናይ 50 ምእታይት ወሱክ ጀማርክ ምን ዮም 1 ኦገስት ሰነት 2025 ዲብ ፍዕል ክምሰል ወዐለ ተቃሪር ለአፍህም። ፈርያት ጋዝ ጠቢዐት ዩክሬን እብ ሰበብ ሐርብ ዲብ 60 ምእታይት ክምሰል ናቅሰ ተቃሪር ሐበራ። ዝያድ ሰር ምን ብንየት ተሕትየት ጣቀት ዩክሬን እበ ምን ሰነት 2022 ለአተላለ ለሀለ ሐርብ ክምሰል ደመረ ተቃሪር ለሐብር። እብ ሰበብ እሊ ህዬ ዩክሬን እግል እሊ ሒን ሐጋይ ለገብእ እግላ ናይ 2 ቢልዮን ዶላር ጋዝ ጠቢዐት እግል ትርከብ ሊከ ሰዳይት ሻፍገት ክምሰል ወዴት ልትሀደግ ሀላ። ዩክሬን ዲብ እሊ ሒን እሊ ዝያድ 4.4 ቢልዮን ኩቦ ጋዝ ክምሰል ለአትሐዝያ፣ እሊ ህዬ ሐድ 20 ምእታይት ምነ ናይ ሖል ለተአስተህልኩ ሰበት ቱ፣ ለደውለት ዲብ መሻክል ጣቀት እግል ትሸመም ክምሰል ቀድር ሓለት ምፍጋር ጸሓይ አውሮፓ ምን ቅሩብ ለታብዑ ጀሃት ጌሞ። እብ ሰበብ ጨቀጥ ሕልፍ ቅብለት አትላንቲክ ለአንበተ ሐርብ ዩክሬን፣ ዲበ ደውለት ዲብ መጃል ጣቀት ሌጠ እንዴ ኢገብእ መሻክል እንሳንየት፣ ዐስከርየት፣ እቅትሳድ ወአምን ስቡብ ክምሰል ሀላመ ለተቃሪር ለአፍህም። እብ ሰበብ ለሐርብ አምን ምፍጋር ጸሓይ አውሮፓ እንዴ ኢተርፍ ሕምሩግ ክምሰል ሀላመ ለተቃሪር እብ ተውሳክ ለአፍህም። ከግድም ሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። ውቁል ልኡክ ሱዳን ዝያረቱ እንዴ አትመመ አስክ ዐዱ ሳርሐ። ሕዝዓት ሰሜናዊ በሕሪ ዲብ ርዝቅ ሔዋናት ከደን ፍገሪት ሰኔት ትትረከብ ምነ ክም ህሌት ተሐበራ። ዲብ ድባርዋ ሐዞት ስታስቲካይት ሐብሬ ለከስስ መሓደራት ተሀየባ። እስራኤል አዋላይ ገጽ ናይላ እብ ርኢስ ዶናልድ ትራምፕ ለአትቀደመ ይማም አስበተቱ። ብራዚል ወአሜሪካ ህድግ አተረዶት ዕላቀት እቅትሳድ ወድየ ህለያ። ወፈርያት ጋዝ ጠቢዐት ዩክሬን ክምሰል ናቅሰ ተሐበረ። ካግድም ሓይሳም ወሓይሳት መተቅብለትና ለእግል ለሰዓት ዶሉይ ዐለ አክባር ዲብ እላ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።